ສະບາຍດີເນາະທຸກຄົນ. ຂອງການຄູດຕອບຮັບມາເນີ້ຍ ມັນໄມ່ໃຊ່ສຽງທີ່ເກີດເອຟເຟັກ ແຕ່ມັນເປັນສຽງທີ່ ຕາມຫາພາລະກິດຕິດຖ້ຳເນາະ ເພື່ອທີ່ຈະໄປ ສອງຊີວິດເນາະທຸກຄົນ. ໄປຫາໂຖງຫ້າ ເພື່ອທີ່ຈະລາກຄົນ ເຮົາມາເບິ່ງຄລິບນຳກັນເລີຍພີ່ນ້ອງ. ເພື່ອທີ່ຈະໄປຫາປາຍນ້ຳ. ລັກສະນະຂອງການຄູດຕອບຮັບມາເນີ້ຍ ມັນໄມ່ໃຊ່ສຽງທີ່ເກີດເອຟເຟັກ ແຕ່ມັນເປັນສຽງທີ່ເຈດຕະນາ ເພື່ອທີ່ຈະໄປຕຳແໜ່ງຂອງໂຖງສີ່ໄປຫາໂຖງຫ້າ ເພື່ອທີ່ຈະລາກຄອນທົວໄປຫາໂຖງຫົກ ຫົກ ເພື່ອທີ່ຈະໄປຫາປາຍນ້ຳ. ດັ່ງນັ້ນເສັ້ນຄອນທົວຕົວເນີ້ຍ ມັນຈະຢູ່ຕົງປ່ອງຕົງນີ້ເລີຍ. ຈະ 5 ຫຼື 5.1 5.1 ຄືໄອ້ 25 ເມດນັ້ນ. ອ່າຮະ ໃຊ່ຄັບ ແຕ່ຢືນຢັນຊັດເຈນວ່າລັກສະນະຂອງການຄູດຕອບຮັບມາເນີ້ຍ ມັນໄມ່ໃຊ່ສຽງທີ່ເກີດເອຟເຟັກ ແຕ່ມັນເປັນສຽງທີ່ເຈດຕະນາ. ຍາວ. So it is scratching. The sound like that. Scratching. Like scratching, yes. So he can hear. He can hear, yes. That means very near. Yes. ດັງໄໝ? ສຽງກັບມາດັງໄໝ? ມັນໄມ່ດັງມາກ. ໜ້າຈະມີວີ່ແວວເນາະ ໃນການຕາມຫາສອງຄົນທີ່ຕິດຖ້ຳເນາະ. ເປັນແນວໃດກໍເປັນກຳລັງໃຈໃຫ້ທາງຄອບຄົວເດີ ຂໍໃຫ້ພົບເຫັນສອງຊີວິດນີ້ເນາະ. ຂໍໃຫ້ພົບເຫັນໄວໆເດີພີ່ນ້ອງ. ໜ້າສົງສານຜູ້ເປັນເມຍເນາະ ເປັນລູກເປັນເມຍເນາະທຸກຄົນ ກໍຄືແມ່ລູກຜູ້ນີ້ເນາະ ນັ່ງຖ້າພໍ່ ແລ້ວລູກນ້ອຍເນາະ ລູກນ້ອຍນັ່ງຖ້າພໍ່ກັບມາເນາະ ແລ້ວກະເມຍນັ່ງຖ້າຜົວເນາະ. ເບິ່ງເປັນຕາສົງສານເດີພີ່ນ້ອງ. ເປັນແນວໃດກໍຂໍໃຫ້ພົບເຫັນໄວໆເດີພີ່ນ້ອງ ເປັນກຳລັງໃຈໃຫ້ທາງຄອບຄົວເດີ. ສຳລັບຄລິບນີ້ກໍບໍ່ມີຫຍັງຫຼາຍເນາະ ອ້າຍກໍຈະຈົບພຽງເທົ່ານີ້ເນາະ. ຄລິບນີ້ຂໍໃຫ້ທຸກຄົນປອດໄພໝົດທຸກຄົນເດີ ພໍ່ແມ່ພີ່ນ້ອງ. ຂໍຂອບໃຈ.